फ्रेंड्स आज आम माछ धरी तीन भाई आसीचु आस देख माछ धरिया कि मजा गोटे बालिया डेंगी पला शोधुंट मत आईटे उठेदवा तो पड़ूना कि रे गोटे माछ आज धरा देइछि आ चुना सब तो धरचंती आ सब गोटे बड़ बालियाटे पलैला देखिए वीडियो रे गियणा खाऊछु आ गियणा दी भाई दउचंती मते बालिया माछटे पलला देख देख एटा आज पोड़ा ही खिया जीव कईंचटा कुआडे गला कईंच गला कुआडे रे ना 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 तो कौन ना कछिम जोड़ा कईंच छुआ कहते कछिम बहुत जालर गोटे पड़ता बहुत बढ़िया दुश्ची छुटियाटे नहीं आसिले उपरକୁ ताकू पुणी छाड़ीदेमु माछ तो गोटे माछ गला पर आ माछ पड़ूना कौन पाई सुखा टाइम जहाँ हम माछ धरी तो आसीचु आज बहुत कष्ट भाई मोर जाल टाणी थिला मु वीडियो करथली बोली माछटी डेंगी पला मते गाली करचंती टाणी देखो एबे माछटी गोळिया जाउची ए भाई ए बड़ माछटा गला परे आउ टोटाल माछ पड़नाती मते गाली करूचंती देखिया किछि थम पकेकी पळेमु आ देखिया इथर उठा जाइए देखिया कौन आउ पड़ुचंती पानी बहुत बढ़ी आउ बहुत डर रे आसीचु कुंभीर ना कि कौन कुंभीर वैत नदी की पड़ी आसी नाई आउ किछि आसुना जाल माछ पड़ूना आम ए पलैबू बाहरीचु किसी पड़ूना देखा खोलीदबा आ 2-3 खेपा पकईदे खोल गोटिका पोड़ा जा चुना जहाँ पड़ुंट एना डेंगे आउ जापर धर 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 पोड़ी दवा बड़टा गोटे खसी पड़ा तो खासीरा बढ़िया रेट है ना कि लंका खासी ना देसी खासी ना कौन एटा कहनी चारियार तो बस स्टाण्ड तुम कौ पटे रणपुर पटू आ तुम आर बैगण केरी से बाटे पशिल से ऊपर मुंडू आखु कति आसी ना आखुरा गाई खाइबे ना जोड़ा आगे ये आसले ये 2-3टा आसते ना पोड़ी खाईदे ए बुलवाही आम पोड़ी कौन खाई कहनी बालिया छुआ ना पबुआ कहनी कंटिया आउ ये गोटे पोड़ी थर खाई बड़टे कौन कहनी
ଏଇଠି ଆମେ ବଡ଼ ନମ୍ବର ଏପଟେ ଦୁନିଆ ନା ସେପଟେ କ'ଣ ଚିଙ୍ଗୁଡ଼ି 3ଟା 7ଟା ଚିଙ୍ଗୁଡ଼ି କେଉଁଠି ଏଇଠି ସେ ପୋଡ଼ା ଭିଡ଼ିଓ ଅଛି ବିପିନ ଦେଖିଦେଇକି ଗାଡ଼ି ଯାଇଛି ତାପରେ ଟିକେ ଘରେ ପଚା ଦେଇଥିବ ଆଉ କିଏ ଏଇନା ଦି ଭାଇ ଆମର ଜାଲ ଟାଣିବେ ଦେଖିବା ଗୋଟେ ମାଛ ଗଲା କତରୁ ତ ଆଉ କିଛି ପଡ଼ୁନାହାନ୍ତି କ'ଣ ପାଇଁ ଆଉ 2-3 ଥର ଟେକି ଦେଇକି 2-3 ଥର ପଳେଇମୁ ଆମ ଡ୍ୟୁଟି ଟାଇମ୍ ହେଲାଣି ପଳେଇମୁ ଆଉ ବର୍ଷା ବି ଉଠେଇଲାଣି ମାଛ ଟୋଟାଲ ଆସୁନାହାନ୍ତି ବାବା ଭାଇ ଟାଣି ଟାଣି ଥକା ବାବା ଭାଇ ବହୁତ ମୋତେ ଗାଳି ଦେଇଛି ଆଜି ମାଛଟା ପଳେଇଲା ବହୁତ ମୋତେ ଗାଳି ଦେଇଛନ୍ତି ବାବା ଭାଇ ଆଉ ପଡ଼ୁଛନ୍ତି ନା ମାଛ ଧରିକି ଖାଇବାରେ ଯେଉଁ ମଜା ନାଳ ପାର ହେଇକି ଜାଲ ବାଡ଼ି ଧରିକି ଆସିକି ଛୋଟବେଳ କହିବାକୁ ଗଲେ ଯିଏ ଭାଇ ବଡ଼ ଭାଇ ହେରିକା ଥିବେ ଦେଖିବେ ଯେତେବେଳେ ପକେଇଥିବେ ଜାଣିଥିବେ ବହୁତ ପ୍ରକାର ମଜା ମାଛ ପଡ଼ୁଥିବ ଡେଇଁକି ପଳେଇଲା କେତେ ଗାଳି ଶୁଣିଲୁ ଇଏ କଲୁ କିଣିକି ଖାଇବାରେ ମଜା ଆଉ ଧରିକି ଖାଇବାରେ ମଜା କମେଣ୍ଟ କରିବେ କେଉଁଟା ବହୁତ ମଜା ଲାଗେ ଆଉ ମାଛ ବି ପଡ଼ୁନାହାନ୍ତି ଆମେ ବନ୍ଦ କରିକି ଦେଖିବା ଏଇ ବ୍ରିଜ୍ ଆଡ଼କୁ ଟିକେ ଯିବୁ ବୁଲିବାକୁ ପଳେଇବୁ ଆଉ ସେଠି ବସିଛୁ କ'ଣ ପାଇଁ ଆସ ଯିବା ବ୍ରିଜ୍ ଆଡ଼ୁ ପାଣି ଯାଉଛ ବୁଲିକି ପଳେଇ ଆସିବା ପଳେଇବା ବନ୍ଦ କରିକି ମାଛ ତ ପଡ଼ୁନାହାନ୍ତି ଆଉ ଆସ ଜାଲ ଉଠେଇ ଦିଅ ପଳେଇବା ପଳେଇ ଆସ ମୁଁ ଜିନିଷପତ୍ର ରଖୁଛି ପଳେଇବା ସେଠୁ ବୁଲିକି ଟିକେ ପଳେଇବା ପାଣି ଦେଖିବା କେତେ ଦୂର କ'ଣ ଯାଉଛି ଉପରକୁ ଉଠେଇ ଦିଅ ଜାଲ ଥୋଇ ଦେଇକି ଶୁକୁଥାଉ ପଳେଇବା ଟିକେ ଉଠେଇ ଦିଅ ମାଛ ଆଉ ପଡ଼ିବେନି ଅନେଇଛ କ'ଣ ପାଇଁ ମୋବାଇଲ କିଏ କ'ଣ ଆଣିକି ଦେଖ ପଳେଇ ଆସ ପଳେଇବା ହେଲା କ'ଣ ପାଇଁ ସେଠି ବସୁଛୁ ଆଉ ତ ମାଛ ପଡ଼ିବେନି ଅନେଇଥା ଉଠା ଉଠା ପଳେଇବା ନା ଥାଉ ଏଇଟା ଥାଉ ତାହେଲେ ଆସିବା ଇଏ ଆଡ଼ୁ ଏ ପୋଲ ଆଡ଼ୁ ହଁ ଚାଲ ଯିବା ମୋବାଇଲ ନେଇ ଚାଲ ଯିବା ଦୌଡ଼ିରେ ଥାଉ ଏ ଭିଡ଼କୁ ପକେଇ ଦେ ଏଇ ବା ଅଛନ୍ତି ଏଇରେ ବାବାରେ କି କଣ୍ଟା ବେ ଏତେ ଧର ଜାଣୁଥିଲା କମ୍ ପାଣି ଯାଉଥିଲା ଆସିଥିଲେ ନାଇଁ କି ଏଇ ନାଇଁ ପକେଇନେ ଗୋଟେ 10 ଚକିଆକୁ ଓଲଟେଇ ପକେଇବ ଯିବୁ ନା କ'ଣ देखने आम केते स्लो जाऊला संभाली पार ना एना कौन रखियो कहनी तल को जीवनु एपटे फुल हो बाहर कहला जिमी ए बाबा कुंभीर आसो भाई जाना कुंभीर आसो जाना हेड़े केत पानी आउची माछ
ଏଠୁ ତଳକୁ ଖସିନା ଯିବୁ ଟୋଟାଲି। ଏ ଗୋଟେ ପଥର ପକେଇବା କି? ପଥର ପକେଇବା। ମାଛ ଧରି ଆସିଲୁ। ଆମର ଏଠି ଗୋଟେ ଡ୍ୟାମ୍ ବନା ଯାଇଛି କହିବାକୁ ଗଲେ ଗୋଟେ ପୋଲଟେ ବନା ହେଇଛି। ଦେଖ ପାଣି କୋଉ ଭଳିଆ ଯାଉଛି କେତେ ଜୋରେ। ଦି ଭାଇ ତଳେ ପୁଣି ମାଡୁଆକୁ ଦେଖ କୋଉଠି ଅଛି। ଗୋଡ଼ ହାତରେ ପଡ଼ିଲେ ପଡ଼ିବ ରେ। ଏ ଭାଇ ଶଳା ମରିବ କି ଭାଇ? ମରିବ ତମେ ଶଳା। କୋଉଠି ଖସିବ ଗୋଡ଼ ହାତ କେଡ଼େ ବଡ଼ ପଥରଟେ ଦେଇକିନି ଉଠଉଛନ୍ତି। ଦେଖିକି ଏଇଟା ଗୋଡ଼ ଖସିବ, ଗୋଡ଼ ହାତ ଭାଙ୍ଗିଦବ। ନା ଆମ୍ବୁଲାନ୍ସ ଆସିବନି ରେ। ଦେଖ କି ମାଡୁଆ ହଉଛନ୍ତି। ସେଇ ସିଧାକୁ ପକେଇବ ଯଦି ପକା। ଏ ତା ମୁଣ୍ଡ ଉପରେ ପଡ଼ିବ, ଖସିବୁନୁ। ପାଣି ଯାଉଛି ଭାଇ। ପଥରଟା ନେଇ କୁଆଡ଼େ ପକଉନୁ। ଏ ବାବା ପଳା। ପଥର ପକେଇଲା ପଳା। ସବୁ ପକେଇଦେଲା ମାଛଟାକୁ, ପାର କରିଦେଲୁ। ବାବା ପଥର ପଇଲା, ପଳାଇ। हाँ एडे नहीं हो रहा। बे सेठी पथरटा